སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་ང་ཏང་དེ་རིང་དེ་ནས་བཤེས་སྤྲིང་ངི་དེ་ནས་ག་ཤོ་ལོ་ཀ་དེ་ནས་ང་ཏང་19པ་ཞུ་ཅེས་ཨིན་ནོག། སོང་པ་སང་ན་ད་མདང་སྔན་ལ་ལྟ་ག་ཞུ་ཁན་ནང་ཙོགས་ལ་ཤོ་ལོ་ཀ་17པ་18པ་19པ་གསུམ་པོ་ཁེ་ཏེ་ནང་ང་ཏང་ཁྱིམ་པ་ལ་འདོམས་པའི་དེ་ནས་བསླབ་བྱ་དྲུག་པ། ཧ་ལེ་དེ་ནས་ག་ལུས་ངག་ཡིད་གསུམ་གྱི་སྤྱོད་པ་ངན་པ་སྤངས་ཏེ་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་བསྟེན་ཅེས་སི་སྐོར་ལ་དེ་ནས་ག་གསུངས་ཁན་ནི་བསླབ་བྱ་ཞིག་ཨིན་པ་སང་ན་ད་མདང་ཞག་མ་གཉིས་སི་སྔན་ལ་ང་ཏང་སེམས་ཀྱི་སྤྱོད་པ་ངན་པ་སྤངས་ཏེ་སྤྱོད་པ་བཟང་པོ་བསྟེན་ཅེས་སི་སྐོར་ལ་ག་གོ་མེ་ཀ་གསུངས་ས་ལེ། དེ་ན་ཁེ་ཏེ་ན་སེམས་ནི་ཆུ་དང་ས་དང་རྡོ་བ་ལ་ཟེར་ཁན་ནི་ཤོ་ལོ་ཀ་གཅིག་པོས། དེའི་སྟིང་ན་དེ་ནས་ང་ཏང་སྤེ་ར་ཟེར་ལུགས་ཟེར་དང་ཡང་མེན་ན་ངག་གི་སྤྱོད་པ་ངན་པ་སྤངས་ཏེ་ངག་གི་སྤྱོད་པ་བཟང་པོ་བསྟེན་ཅེས་སི་སྐོར་ལ་རྒྱལ་བའི་སྙིང་ལ་འབབ་དང་ལྡན་པ་དང་ཟེར་ཅིག་ཡང་ང་ཏང་ཤོ་ལོ་ཀ་གཅིག་གསུངས་ས་ལེ། སོང་པ་སང་ན་ད་དེ་ཀ་ན་ད་དེ་རིང་ཁེ་ཏེ་ན་ང་ཏང་གཙོ་བོ་ལུས་ཀྱི་སྤྱོད་པ་ངན་པ་སྤངས་ཏེ་དེ་ནས་ལུས་ཀྱི་སྤྱོད་པ་བཟང་པོ་དེ་ནས་བསྟེན་སྟངས་སྐོར་ལ་དེ་ནས་ག་ཤོ་ལོ་ཀ་གཅིག་གསུངས་ཏེ་ཨིན་པ་སང་ན་ད་དེ་ནང་ཁེ་ཏེ་ན་ཅི་གསུངས་ཏེ་འདུག་ཞུ་ན། སྣང་ན་སྣང་བའི་མཐར་ཐུག་མུན་པ་ནས། མུན་པའི་མཐར་ཐུག་སྣང་ན་མུན་མཐར་ཐུག། མུན་ན་སྣང་བའི་མཐར་ཐུག་གང་ཟག་ནི། བཞི་སྟེ་དེ་དག་རྣམས་ཀྱི་དང་པོར་མཛོད་ཟེར་ཏེ་གསུངས་ཏེ་འདུག་པ་ལེ། ད་དེ་དང་དེ་གསུངས་ཏེ་ཡོད་པ་སང་ན་ད་དེ་ནང་ཁེ་ཏེ་ན་ང་ཏང་ལུས་ངག་ཡིད་གསུམ་མི་ནང་གཙོ་བོ་དེ་རིང་ཁེ་ཏེ་ན་ང་ཏང་ད་ལུས་ཀྱི་སྤྱོད་པ་བཟང་པོ་བསྟེན་སྟངས་ཡི་ཀ་ན་ང་ཏང་སྐྱེ་བ་སྟིང་མ་ག་ཟུག་ཞིག་སྐྱེ་བ་ནན་འདུག་ཟེར་ཁན་ནི་སྐོར་ལ་གསུངས་ཏེ་ནོག་ཧ་ལེ། ད་དེ་ཀ་ན་ཁེ་ཏེ་ན་བདེན་པ་ང་ཏང་ལུས་ངག་ཡིད་གསུམ་པོ་སྤྱོད་པ་བཟང་པོ་བསྟེན་དགོས་ཤེས་ནང་ངན་པ་སྤང་དགོས་ཤེས། ཡང་མེན་ན་ང་ཏང་དགེ་བ་སྒྲུབ་དགོས་ཤེས་ནང་སྡིག་པ་སྤང་དགོས་ཤེས། དཀར་པོའི་ཆོས་ཁེ་ཏེ་ན་ང་ཏང་བརྩོན་དགོས་ཤེས་དང་ནག་པོ་མི་དགེ་བའི་ཆོས་ཁེ་ཏེ་ན་ང་ཏང་སྤང་དགོས་ཤེས་པོ་ཁེ་ཏེ་ན་ང་ཏང་ནམ་ཞིག་ན་ཤི་ཅེས་ཨིན་པ་སང་ན་ཤི་སྟེ་སྟིང་ན་ཡང་སྐྱེ་བ་ནན་དགོས་ས་ནོག་མ་གཏོགས་ཤི་སྟེ་སྟིང་ན་ང་ཏང་ཤིང་ག་མེ་ཡ་སྤར་ཏེ་ཐལ་བ་གྱུར་ཁན་ནང་ཙོགས་ལ་ཤིང་ཁོ་རང་པོ་རྩ་བ་ཉིད་ན་མེད་ཁན་ཁེ་ཏེ་ན་རྩ་བ་ཉིད་ན་ཆ་མེད་ཀྱག། ག་ཁེ་ཏེ་ན་ང་ཏང་མི་ལ་སེམས་ཤིག་ཡོད་པ་སང་ན་དེ་སེམས་པོ་ཁེ་ཏེ་ན་ང་ཏང་གཟུགས་པོ་ཕ་མ་གཉིས་ན་བྱུང་སྟེ་ནོག། ད་སེམས་པོ་སྐྱེ་བ་སྔ་མ་ན་འདིར་ཡོངས་འདི་ན་སྐྱེ་བ་སྟིང་མ་ཆ་དགོས་ཟེར་པ་སང་ན་ཆ་ཁན་ཅིག་ཨིན་པ་སང་ན། ང་ཏང་ཁེ་ཏེ་ན་བདེན་པ་ང་ནམ་ཞིག་ན་ང་ཏང་ས་རྒྱུས་ཆུ་རྒྱུས་རླུང་རྒྱུས་མེད་སའི་གནས་ཤིག་ག་ཆ་དགོས་པ་སང་ན་ད་དེ་གྲ་སྒྲིག་པོ་དག་ས་ན་མ་ཅོ་ན་ཐོ་རས་དེ་ན་ཤི་སྟེ་སྟིང་ན་ཡང་མེན་ན་ཤི་ཀི་མ་ལ་ཅོ་ཉན་ཆ་ཞིག་མེད་པ་སང་ན་ད་ང་ཏང་དེ་ནི་ནང་པ་སངས་རྒྱས་པའི་ཆོས་ལུགས་པ་ཀུན་ནི་ཆོས་རྣམ་པར་དག་པ་ཅོ་དགོས་ས་ནོག། ཆོས་རྣམ་པར་དག་པ་སྒྲུབ་དགོས་ས་ནོག་ཟེར་ཁན་པོ་ཁེ་ཏེ་ན་ང་ཏང་སྔ་ལོགས་སི་བསམ་བློ་འཁོར་ཁན་ནི་མི་ཞིག་ཙོགས་ཤིག་གི་ཏོ། ག་དཔེར་ན་ང་ཏང་ས་ཀྱད་ཡང་ཅིག་ན་ཡང་རྒྱུས་མེད་ས་རྒྱུས་ཆུ་རྒྱུས་རླུང་རྒྱུས་མེད་སའི་ཇ་ག་ཆ་ན་དེ་ན་ཆ་ཁན་ནི་མི་ཡ་རིགས་གཉིས་ཡོང་ང་ནོག་ལེ། གཅིག་པོ་ཁེ་ཏེ་ན་སྔ་ལོགས་སི་གྲ་སྒྲིག་ཅོས་ཏེ་ཆ་ཁན་ཅིག། གཅིག་པོ་ཁེ་ཏེ་ན་སྔ་ལོགས་སི་གྲ་སྒྲིག་ཅང་མེད་པ་འདུག་སྤི་སྐྱིད་ལ་དག་ས་རང་བིངས་ཏེ་ཆ་ཁན་ཅིག་ཨིན་ན་སྔ་ལོགས་སི་གྲ་སྒྲིག་ཅོ་ཁན་ནི་མི་ཡ་ག་སྣ་ཞིག་ག་ངོ་ཞིག་ག་སླེབས་ན་ཁོ་དཀའ་ངལ་བར་དོ་ཡོང་ང་མ་ནོག། ཅི་ཟེར་ན་ཁོ་སྔ་སང་སང་ན་གྲ་སྒྲིག་ཅོས་ཏེ་ག་ག་ཅི་དགོས་ཤེས་ཟེར་ཁན་པོ་ཁོ་སྔ་ལོགས་སི་ཁྲིག་རྒྱགས་ཏེ་ཁུར་ཏེ་ཡོད་པ་སང་ན་ད་ཁོ་དཀའ་ངལ་བར་དོ་བྱུང་ང་མ་ནོག། དེ་ན་ན་ཙོགས་ལ་ང་ཏང་དག་ས་ཚེ་འདི་ཀ་འདུག་འདུག་ཚུགས་པ་དགེ་བ་དགེ་སྦྱོར་བསགས་ཏེ་དཀར་པོ་དགེ་བའི་ཆོས་སྤྱོད་དེ་འདུག་ན་སྐྱེ་བ་སྟིང་མ་ག་ཟུག་ཞིག་ང་ཏང་ལམ་ཅིག་གི་ནང་སླེབས་ན་ཡང་ད་སྐབས་དེ་དུས་དེ་ཙ་ན་དཀའ་ངལ་བར་དོ་མེད་པ་བདེན་པ་སྐྱེ་བ་བཟང་པོ་ཞིག་ནན་ཏེ་ཡང་དུ་བ་སང་ཚ་ལྷག་པའི་སྐྱེ་བ་ཞིག་ནན་ཏེ་ད་རུང་བ་སང་དྲག་ག་ན་དྲག་ག་ཡར་རྒྱས་ཆེན་ཅིག་ཐ་ན་བཟུང་སྟེ་སངས་རྒྱས་ཀྱི་གོ་འཕང་ཚུགས་པ་ང་ཏང་ཐོབ་ཉན་ཅེས་ཡོད་ཀྱག། འོ་ན་ད་དེ་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་བསྟེན་དགོས་ཤེས་པོ་ག་ཟུག་ཅིག་ཀྱག་ཟེར་ན་ང་ཏང་མིའི་མི་ཚེ་ནང་གཏན་འཁེལ་བ་གཉིས་ཨིན་ནོག། གཏན་འཁེལ་བ་གཉིས་དང་པོ་ཅི་ནོག་ཟེར་ན་ང་ཏང་ཤི་ཅེས་ལ་གཏན་འཁེལ་ཏེ་ནོག། ད་དག་ས་ཚུགས་པ་མ་ཤི་ཡ་འདུག་ཁན་སུ་མ་བྱུང་ཀྱག། ཕྱིན་ཆད་དུ་ཡང་ཡོང་ཆ་མེད་ནོག། སོང་པ་སང་ན་ང་ཏང་མ་ཤི་ཡ་འདུག་ཉན་ཅེས་རྩ་བ་ཉིད་ན་མེད་པ་སང་ན་ང་ཏང་ཤི་ཅེས་ལ་གཏན་འཁེལ་ཏེ་ནོག། ད་ཡང་ལྷ་དང་དམྱལ་བ་ལ་སོགས་པ་མང་པོ་རིགས་ལ་ཤི་ད་ཤི་ཆ་ཡིན་ན་ཡང་ཙམ་ཞིག་ན་ནམ་ཞིག་ཤི་ཟེར་མཁན་པོ་ཁོང་ང་གཏན་འཁེལ་ཏེ་ཡོད་ཀྱག། ད་ང་ཏང་མི་ཡ་ཁེ་ཏེ་ན་འཛམ་བུ་གླིང་པ་དེ་ན་དེ་ནི་ལྷོ་འཛམ་བུ་གླིང་མི་ཀུན་ལ་ཁེ་ཏེ་ན་ཅི་ནོག་ཟེར་ན་གཏན་མ་འཁེལ་བ་ཅིག་ཡིན་ནོག། གཏན་མ་འཁེལ་བ་ཅི་ནོག་ཟེར་ན་དེ་ལ་ང་ཏང་ངེས་པ་མེད་པ་ཟེར་ནོག། ཧ་ལེ་ཤི་ཅེས་པོ་ངེས་པ་ཡིན་ནོག། མ་ཤི་ནམ་ཤི་ཟེར་མཁན་པོ་ངེས་པ་མེད་པ་སང་ན་དེ་ལ་ང་ཏང་ཐུར་རྒྱུད་ན་ང་ཏང་ཕྱག་དཔེ་ངོ་ནས་ན་དེ་བོ་གསུངས་སེ་འདུག་ག་ལེ། ནམ་འཆི་ངེས་མེད་གསུངས་སེ་འདུག་ག་ལེ། འཆི་བར་ངེས་པ་ནམ་འཆི་མ་ངེས་པ་ཡིན་ནོག། ད་མདོར་བསྡུ་ན་ངེས་པ་དང་མ་ངེས་པ། གཏན་འཁེལ་བ་དང་མ་འཁེལ་བ། གཏན་འཁེལ་མཁན་པོ་ཅི་ནོག་ཟེར་ན་ངེས་པ་བོ་ཅི་ནོག་ཟེར་ན་ཤི་ཅེས་པོ། གཏན་མ་འཁེལ་བ་བོ་ཅི་ནོག་ཟེར་ན་མ་ངེས་མཁན་པོ་ཅི་ནོག་ཟེར་ན་ནམ་ཤི་མ་ངེས་པ། སོང་པ་སང་ན་ནམ་འཆི་ངེས་མེད། སོང་པ་སང་ན་ད་ང་ཏང་དག་ས་འདི་ཀ་ཨེ་ནི་འདུག་འདུག་པའི་ཀ་ཆོས་ང་ཏང་ཧུ་ཤར་ཅོས་ཏེ་དེ་ནི་ཀ་ཆོས་རྣམ་པར་དག་པ་སྒྲུབ་དགོས་ཤེས་སི་དོན་དག་པོ་དེ་ན་ཐུག་ཡོད་ཀྱག། ད་དེ་ཀ་ན་ཨེ་ནི་དག་ས་འདི་ཀ་ན་ང་ཏང་ཁེ་ཏེ་ན་ཨེ་ནི་ད་ལུས་ཀྱི་སྤྱོད་པ་བཟང་པོ་བསྟེན་ན་ག་ཟུག་ཞིག་ཡོད་ཀྱག། གལ་ཏེ་བཟང་པོ་མ་བསྟེན་ན་སྐྱོན་ཅི་ཡོད་ཀྱག། ལུས་ཀྱི་སྤྱོད་པ་བཟང་པོ་དང་ངན་པ་གཉིས་ཀ་འདྲེས་ཏེ་བསྟེན་ན་ཅི་ཡོད་ཀྱག་ཟེར་མཁན་ནི་སྐོར་ལ་ཨེ་ནི་ད་ང་ཏང་ཨེ་ནི་ག་དག་ས་ཨེ་ནི་བཤེས་སྤྲིང་ཡིན་ན་དེའོ་གསུངས་ཏེ་ནོག། ད་དེའོ་གསུངས་པ་སང་ན་ཨེ་ནི་ག་དེ་ན་དེ་ནི་བཞི་གསུངས་ཏེ་ཡོད་ཀྱག། ཧ་ལེ། སྣང་ན་སྣང་བའི་མཐར་ཐུག་ཏུ་ཆ་མཁན་གཅིག་འདུག་ཟེར་ཏེ་ནོག། ད་ང་ཏང་ཚེ་འདི་ཀ་ག་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་འབྱོར། བདེན་པ་དེ་ནི་ང་ཏང་རང་ཟ་རྒྱུ་འཐུང་རྒྱུ་ཡིན་ན་དཀའ་ངལ་བར་དོ་ཅི་ཡང་མེད་མཁན། ཨེ་ནི་དེ་ན་ཙོགས་ལ་ནང་མི་ཁྱིམ་མཚེས་སྤུན་ཟླ་ཕ་མིང་བུ་སྲིང་ཟེར་ར་ཙོགས་ལ་དེ་ཟུག་གི་དཀའ་ངལ་བར་དོ་ཅི་ཡང་མེད་མཁན། དེ་ནི་མདོར་བསྡུ་ན་མིའི་ལུས་རྟེན་དབང་པོ་ཚང་། ཨེ་ནི་ལུས་རྟེན་བཟང་པོ་ཞིག་ཐོབ་པར་མ་ཚད་མིའི་ལུས་རྟེན་འདི་ཀ་དགོས་ཤེས་སི་ཅ་ལག་མཐུན་རྐྱེན་ཚང་མ་ཡང་མ་ན་ཕུན་སུམ་ཚོགས་པ་ཞིག་ཚང་སྟེ་ཡོད་ན་ང་ཏང་ཚེ་འདི་ཀ་བདེན་པ་མིའི་ནང་ན་མི་བཟང་པོ་ཞིག་དང་མི་རྒྱལ་ལེགས་དང་བདེན་པ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་ནང་བཞིན་ཅིག་ཐོབ་མཁན་ཡིན་པ་སང་ན། ད་དེའོ་ཐོབ་མཁན་པོ་ཅི་བྱས་ཏེ་ནོག་ཟེར་ན། སྐྱེ་བ་སྔན་མ་བདེན་པ་ལས་བཟང་པོ་དང་དགེ་བ་བག་ཆགས་བཟང་པོ་བསགས་མཁན་ཡིན་པ་སང་ན། ད་དེ་ན་ནང་ཙོགས་ལ་ང་ཏང་ཚེ་འདི་ཀ་ཡང་ད་རུང་ཨེ་ནི་དགེ་བའི་ལས་ཨེ་ནི་དེ་ནང་ལུས་ཀྱི་གཙོ་ལུས་ཀྱི་སྤྱོད་པ་བདེན་པ་བཟང་པོ་བསྟེན་ན། འདི་མཉམ་པོ་མཉམ་པོ་ངག་དང་ཡིད་ཀྱི་སྤྱོད་པ། ལུས་ངག་ཡིད་གསུམ་གྱི་སྤྱོད་པ་དགེ་བ་རྐྱང་དགེ་བ་འབའ་ཞིག་བསགས་ཉན་ནས་ན་ཅི་ཐོབ་པའི་ཀྱག་ཟེར་ན། སྣང་ན་སྣང་བའི་མཐར་ཐུག་ཆེ་ཟེར་ཏེ་ནོག། ད་སྣང་ན་སྣང་བའི་མཐར་ཐུག་ཆེན་པོ་ཅིག་དག་ས་འདི་ཀ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སྟེ་ཆོས་རྣམ་པར་དག་པ་བསྒྲུབས་ཏེ་སྐྱེ་བ་སྟིང་མ་ཡང་དུ་བ་སང་ཚ་ལྷག་པའི་ཡང་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སྟེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པ་ཡང་ཐོབ་ཉན་ཅེས་ཡོད་ཟེར་ཏེ་ནོག། ད་འོ་དེ་ག་ཟུག་གི་ཡོད་ཟེར་པོ་ཅིག་གཙོ་ཨེ་ནི་ལུས་ཀྱི་སྤྱོད་པ་བཟང་པོ་ཡི་བཞག་སྟེ། ལུས་སྡིག་པ་མི་དགེ་བ་དང་མ་འདྲེས་ས་དཀར་པོ་དགེ་བའི་ཕྱོགས་ལ་བཀོལ་ཅེས་པོ་བཞག་སྟེ། ང་ཏང་དེ་ནི་སྣང་བ་ན་སྣང་བའི་མཐར་ཐུག་ཏུ་མཐར་ཐུག་ཐོབ་པའི་ཟེར་པོ་ཅིག་བདེ་འགྲོ་ན་བདེ་འགྲོར་གྱུར་ཏེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པས་གསུངས་ཏེ་ནོག། གསུངས་པ་ལས་སྣང་ན་སྣང་བའི་མཐར་ཐུག་ཟེར་མཁན་པོ་གཅིག་ཡིན་ནོག། ད་དོན་དག་གཅིག་ཡིན་ནོག། ག་ཟུག་ཡོད་ཟེར་ན། དག་ས་འདི་ཀ་ང་ཏང་དེ་ནི་ལྷའི་གོ་འཕང་ཐོབ་སྟེ་ཡོད་ན་འདྲ། མིའི་གོ་འཕང་ཐོབ་སྟེ་ཡོད་ན་འདྲ། དལ་འབྱོར་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་བཟང་པོ་ཞིག་ཐོབ་སྟེ་ཡོད་ན། དེ་ན་ནང་ཐོབ་མཁན་ཙོགས་ཤིག་སྐྱེ་བ་སྟིང་མ་ཡང་དེ་ན་ཙོགས་ད་རུང་དུ་བ་སང་ཚ་ལྷག་པ་ཐོབ་ཡིན་ཅིག་སངས་རྒྱས་སི་གོ་འཕང་ཚུགས་པ་ཆ་དགོས་མཁན་ནི་མི་ཞིག་ཡིན་ན་ཅི་དགོས་ས་ནོག་ཟེར་ན། ལུས་ངག་ཡིད་གསུམ་གྱི་སྤྱོད་པ་གཙོ་བོ་དེ་ན་ཡང་དེ་རིང་འདི་ཀ་དངོས་སུ་གསུངས་ས་ལུས་ཀྱི་སྤྱོད་པ་དང་སྦྱར་ཏེ་གསུངས་ཡོད་པ་སང་ན་ལུས་ཀྱི་སྤྱོད་པ་བདེན་པ་དེ་ནི་ང་ཏང་ཧ་ལས་སྲོག་གཅོད་པ། མ་བྱིན་པ་ལེན་པ། མི་གཙང་སྤྱོད་པ། ལོག་གཡེམ་ཡང་ན་སྤངས་ཏེ་ཨེ་ནི་ལུས་ཀྱི་སྤྱོད་པ་ཨེ་ནི་བཟང་པོའམ་དགེ་བ་དུས་དང་རྣམ་པ་ཀུན་ཏུ་བརྩོན་གསུངས་ཏེ་ནོག། སོང་བ་ལེ། སྣང་ན་འོ་ཟེར་བརྩོན་ན་ཅི་ཐོབ་པའི་ཀྱག་ཟེར་ན། བདེ་འགྲོ་ན་བདེ་འགྲོར་གྱུར་ཏེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཅེས་ཡིན་ནོག། གསུངས་པ་སང་ན་ཅི་གསུངས། སྣང་ན་སྣང་བའི་མཐར་ཐུག་ཏུ་སོང་སྟེ་ནོག་ཟེར་ཏོ། ད་དེ་གཉིས་པའི་ཀ་ཅི་གསུངས་འདུག་ཟེར་ན། མུན་པ་ན་མུན་པའི་མཐར་ཐུག་ཏུ་ཟེར་ཏོ། ད་མུན་པ་ན་མུན་པའི་མཐར་ཐུག་ཏུ་ཟེར་ན། དེ་ནི་ད་ཚེ་འདི་ཀ་ང་ཏང་དེ་ནི་བདེན་པ་ལུས་ཀྱི་སྤྱོད་པ་ངན་པ་ཀ་བསྟེན་ན། མི་དགེ་བ་དང་འདྲེས་པ་ཀ་བསྟེན་ན། དགེ་བ་མ་བཅོ་བ་ཨེ་ནི་མི་དགེ་བ་སྡིག་པ་འབའ་ཞིག་བསགས་ཏེ་འདུག་ན་ཅི་བྱེད་ཟེར་ན། སྐྱེ་བ་སྟིང་མ་ཡང་མུན་པ། ཧ་ལས་སྐྱེ་བ་སྟིང་མ་ཡང་མུན་པ། མདོར་བསྡུ་ན་ཅི་མུན་པ་ཟེར་ན། དམྱལ་བ་ཡི་དྭགས་དུད་འགྲོ་ངན་སོང་གསུམ་གྱི་གནས་སུ་སྐྱེས་ཏེ། ངན་སོང་ན་ངན་སོང་ངན་སོང་ན་ངན་སོང་སྐྱེ་ཅེས་མིན་ནས་ཐར་ཅེས་སི་གོ་སྐབས་རྩ་བ་ཉིད་ན་མེད་ཀྱག་གསུངས་ཏེ་ནོག། སོང་པ་སང་ན་ཅི་སོང་། མུན་པ་ན་མུན་པའི་མཐར་ཐུག་ཏུ་ཨེ་ནི་སྐྱེ་བ། དཔེར་ན་ང་ཏང་ད་མཐོང་ཅིག་དང་ཡིན་ནོག། དུད་འགྲོ་དམྱལ་བ་ཡི་དྭགས་དུད་འགྲོ་ན་སྐྱེ་བ་བརྒྱ་ཕྲག་མང་པོའི་མ་སྔ་རོལ་ན་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅིག་ཡོངས་མཁན། ད་རུང་དམྱལ་བ་ཡི་དྭགས་དུད་འགྲོའི་ནང་མ་ཐར་ར་ཡང་སྐྱེ་བ་ད་རུང་བརྒྱ་ཕྲག་ཁྲི་ཕྲག་འབུམ་ཕྲག་ཚུགས་པ་ཨེ་ནི་དུད་འགྲོ་ན་དུད་འགྲོར་གྱུར་ཏེ་ཆེན་འདུག་མཁན་ཚང་མ་ཅི་ནོག་ཅི་སོང་སྟེ་ནོག་ཟེར་ན་མུན་པ་ན་མུན་པའི་མཐར་ཐུག་ཏུ། ད་དེའོ་ཁེ་ཏེ་ན་རྒྱུ་ཅི་བསགས་ཏེ་ཡོངས་ཏེ་ནོག་ཟེར་ན་རྒྱུ། ཨེ་ནི་ཨིན་ན་ཟུག་ལུས་ངག་ཡིད་གསུམ་གྱི་སྤྱོད་པ་ངན་པ། ལུས་ངག་ཡིད་གསུམ་གྱི་སྤྱོད་པ་མི་དགེ་བ། འོ་ད་དེ་ན་ཀྱང་ཨེ་ནི་ལུས་ཀྱི་སྤྱོད་པ་ངན་པ་བསྟེན་མཁན་པོ་བཞག་སྟེ་ཅི་བྱེད་ཀྱག་ཟེར་ན་མུན་པ་ན་མུན་པའི་མཐར་ཐུག་ཏུ་སྐྱེ་བ་ནས་ནས་ཟེར་ཏོ། འོ་ད་རྒྱུ་མི་དགེ་བ་འབའ་ཞིག་མི་དགེ་བ་རྐྱང་རྐྱང་བསགས་ན། འོ་དེ་ནི་བདེ་འགྲོ་གནས་དང་དེ་ཟུག་གི་ཐོབ་ཅེས་རྩ་བ་ཉིད་ན་མེད་པ། སྐྱེ་བ་བརྒྱ་ཕྲག་འབུམ་ཕྲག་ཚུགས་པ་ཡང་ངན་སོང་ན་ངན་སོང་དུ་སྐྱེ་བ་ནས་ནས་ཟེར་སོང་པ་སང་ན་ད་དེའོ་རྒྱུ་ཅི་ཞིག་གི་བཞག་སྟེ་ཟེར་ན་ལུས་ཀྱི་སྤྱོད་པ་ངན་པ། ཨེ་ནི་སེམས་ཀྱི་སྤྱོད་པ་ངན་པ། ཡིད་ཀྱི་སྤྱོད་པ་ངན་པ་བསྟེན་མཁན་པོ་བཞག་སྟེ་འོ་དོ་ཡོང་ངེ་ཟེར་ནོག་སྐྱོད་ད་ལེ། མུན་པ་ནས་མུན་པའི་མཐར་ཐུག། ད་སྣང་ན་མུན་པའི་མཐར་ཐུག། ཧ་ལེ། སྣང་ན་མུན་མཐར་ཐུག་ཟེར་མཁན་པོ་ཅིག་ད་དེའོ་ཅི་ནོག་ཟེར་ན། འོ་ད་ང་དེའོ་དག་ས་སྔན་མ་ཁེ་ཏེ་ན་ངན་སོང་ན་ངན་སོང་དུ་སྐྱེ་མཁན་པོ་ཞུས་ཏེ་ནོག། ད་སྣང་ན་མུན་པའི་མཐར་ཐུག་ཟེར་མཁན་པོ་ཅིག་དག་ས་ང་ཏང་དལ་འབྱོར་གྱི་མི་ལུས་རིན་པོ་ཆེ་ལྷའི་གོ་འཕང་། འོ་དེ་ནས་མིའི་ནང་ན་མིའི་བདེན་པ་ཕྱུག་པོ་ནོར་ཅན། འོ་ས་ད་དེ་ཀ་ན་དེའོ་སྐྱེ་བ་སྔན་མ་ལས་བཟང་པོའམ་འོ་ནི་གཙོ་བོ་ལུས་ཀྱི་སྤྱོད་པ་བཟང་པོ་བསྟེན་མཁན་པོ་བཞག་སྟེ་དག་ས་ཐོབ་ཀྱག། ཐོབ་ན་ཡང་དག་ས་འདི་ཀ་ཨེ་ནི་ལུས་ཀྱི་སྤྱོད་པ་ངན་པ་འབའ་ཞིག་ལུས་ཀྱི་སྤྱོད་པ་མི་དགེ་བའི་སྤྱོད་པ་ཨེ་ནི་མདོར་བསྡུ་ན་མི་དགེ་བ་རྐྱང་མི་དགེ་བ་འབའ་ཞིག་ཨེ་ནི་བསགས་འདུག་གེད་ན། འོ་སྟིང་མ་ག་རུ་ཡོད་ག་རུ་སྐྱེད་ཀྱག་ཟེར་ན་ངན་སོང་གསུམ་གྱི་གནས་སུ་སྐྱེད་ཀྱག་མ་གཏོགས་བདེ་འགྲོ་ལྷ་མིའི་གོ་འཕང་ཐོབ་སྟེ་རིམ་གྱིས་སངས་རྒྱས་སི་གོ་འཕང་ཐོབ་ཅེས་སི་གོ་སྐབས་ཅིག་ཡོད་ཀྱག་ཟེར་ན་མེད་ཀྱག་ཞུ་ནོག། སོང་པ་སང་ན་ད་ངན་སོང་བདེ་འགྲོ་ན་ངན་སོང་དུ་སྐྱེ་བ་སྐྱེ་སྟངས་དེ། འོ་ད་བདེ་འགྲོ་ན་ངན་སོང་དུ་སྐྱེ་བ་སྐྱེ་སྟངས་དེ་དག་ས་བདེ་འགྲོའི་གོ་འཕང་ཐོབ་ཡ་དེ་སྐྱེ་བ་སྔན་མའི་ལས་ཀྱི་འབྲས་བུ་ཡིན་ནོག། ཨེ་ནི་སྟིང་མ་ཨེ་ནི་ག་རུ་སྐྱེ་ཅེས་ཡིན་ནོག་ཟེར་ན། འོ་ད་སྟིང་མ་ཨེ་ནི་ངན་སོང་དུ་སྐྱེ་ཅེས་པོ་ཁེ་ཏེ་ན་དག་ས་ཚེ་འདི་ཀ་ཨེ་ནི་ང་ཏང་རང་དབང་ཆ་ཡོད་དེ་ཅིག་དགེ་བའི་ཆོས་སྒྲུབ་པའི་ཅེས་སི་གོ་སྐབས་ཡོད་དེ་ཅིག་མ་སྒྲུབ་པ་མ་བསགས་མ་བཅོ་བ་འདུག་ན། འོ་ད་ཅི་བྱེད་ཀྱག་ཟེར་ན། སྣང་ན་མུན་པའི་མཐར་ཐུག་ཏུ་སྐྱེ་བ་ལེན་ན་ནོག་གསུངས་ཏེ་ནོག། སོང་པ་སང་ན་སྣང་ན་མུན་པའི་མཐར་ཐུག་ཏུ་སྐྱེ་བ་ལེན་ཅེས་སི་རྒྱུ་ཅི་ནོག་ཟེར་ན། འོ་ད་དག་ས་འདི་ཀ་ང་ཏང་དགེ་བ་དང་མི་དགེ་བ་རྣམ་པར་དག་པ་ཅིག་མ་སྒྲུབ་པ་མི་དགེ་བ་སྒྲུབ། ཡང་མེད་ན་ནི་འདྲེས་མ་ཅིག་སྒྲུབ། གཙང་མ་ཅིག་མ་སྒྲུབ་ན། འོ་ད་སྣང་ན་མུན་པའི་མཐར་ཐུག་ཏུ་སྐྱེ་བ་ནས་ནས་ཟེར་ན་བདེ་འགྲོ་ན་ངན་སོང་དུ་སྐྱེ་ཟེར་ཏེ་ནོག། སྐྱོད་ད་ལེ་ད་གསུམ་པའོ་ནོག་དེའོ། ད་དེ་བཞི་པའི་ཀ་ཁེ་ཏེ་ན་ཨེ་ནི་ཅི་གསུངས་ཏེ་འདུག་ཟེར་ན། མུན་ན་སྣང་བའི་མཐར་ཐུག། ཧ་ལེ། འོ་ད་མུན་ན་སྣང་བའི་མཐར་ཐུག་ཟེར་མཁན་པོ་ཅིག་ཡང་རིགས་གཅིག་སྐྱེ་བ་སྔན་མ་ན་ལས་ངན་པ་བསགས་པའི་དབང་གིས་ངན་སོང་དུ་སྐྱེ་ན་ཡང་། འོ་ད་དེ་ལས་ངན་པ་ཟད་དེ་ཡང་མེད་ན་རྒྱུ་ངན་པ་ཟད་དེ་ད་ཡང་སྣང་བའི་མཐར་ཐུག་ཟེར་མཁན་པོ་ཅིག་ཨེ་ནི་ག་ད་སྐྱེ་བ་བཟང་པོ་དལ་བ་བརྒྱད་དང་འབྱོར་བ་བཅུ་བསགས་པའི་ཨེ་ནི་མི་ལུས་རིན་པོ་ཆེ་ལ་སོགས་པའི་ཨེ་ནི་རྒྱུ་ནོར་ལོངས་སྤྱོད་དབང་ཐང་ཅན། ཨེ་ནི་བདེན་པ་ཟ་རྒྱུ་འཐུང་རྒྱུ་ཕོངས་པ་མེད་པ། ཨེ་ནི་བདེན་པ་བསོད་བདེ་བསོད་ནམས་ཅན་གྱི་མི་ཡ་སྐྱེས་ཏེ། འོ་མུན་ན་ད་དེ་བས་ཀྱང་ན་ཁེ་ཏེ་ན་ཅི་སོང་ན་ངན་སོང་དུ་སྐྱེ་བ་ཚར་ཏེ་བདེ་འགྲོ་ལྷ་མིའི་གོ་འཕང་ཐོབ་པས་ཟེར་མཁན་པོ་ཁེ་ཏེ་ན། འོ་དེ་སོང་པ་སང་ད་ང་ཏང་སྐྱེ་བ་ལེན་སྟངས་པོ་ལ་ཙམ་ཞིག་འདུག་ཟེར་ན། དག་ས་དེ་ཀ་སྐྱེ་བ་ལེན་སྟངས་པོ་ལ་བཞི་གསུངས་ཏེ་འདུག་ག་ལེ། ཧ་ལེ། ཐུག་གང་ཟག་ནི་ཟེར་མཁན་པོ་ཅིག་འོ་ད་ང་ཏང་སེམས་ཅན་སུ་དང་སུ་ཞིག་ཡིན་ན་ཡང་འདྲ་ཟེར་དང་། བཞི་སྟེ་ཟེར་ན། འོ་ད་སྐྱེ་བ་ལེན་སྟངས་པོ་བཞི་ཙོགས་ཤིག་འདུག། སོང་པ་སང་ན་ད་དེ་ན་ཁེ་ཏེ་ན་ཨེ་ནི་ག་ཟུག་གི་སྐྱེ་བ་འོ་ཟུག་གི་སྐྱེ་བ་བཞི་ལེན་སྟངས་པོ་ཁེ་ཏེ་ན་ག་ཟུག་གི་ལེན་ཀྱག་ཟེར་ན། ཨིན་ན་ཟུག་གི་གཙོ་བོ་ཨེ་ནི་ལུས་ངག་ཡིད་གསུམ་གྱི་སྤྱོད་པའི་དགེ་བའི་རྒྱུ་ལ་བརྟེན་ན། ཨེ་ནི་སྣང་བ་ན་སྣང་བའི་མཐར་ཐུག་ཏུ་སྐྱེ་ཅེས་ལ་སོགས་པ། མི་དགེ་བའི་རྒྱུ་ལ་བརྟེན་ན་མུན་པ་ན་མུན་པའི་མཐར་ཐུག་ཏུ་སྐྱེ་བ་ལ་སོགས་པའི་འོ་ཟུག་གི་སྐྱེ་བ་ལེན་སྟངས་པོ་ཨེ་ནི་མང་པོ་ཞིག་ཨེ་ནི་གསུངས་ཏེ་མང་པོ་ཞིག་ཡོད་དེ་ཨིན་ནོག་ཟེར་ཏེ་བཞི་སྟེ། དེ་དག་རྣམས་ཀྱི་དང་པོར་མཛོད། འོ་ད་མགོན་པོ་ཀླུ་སྒྲུབ་དངོས་སུ་གསུངས་ས་མགོན་པོ་ཀླུ་སྒྲུབ་ཨིན་ནོག། བརྒྱུད་ན་ང་ཏང་ཚང་མ་ལ་གསུངས་པ་སང་ད་དེ་ཚང་མའི་ནང་ཡང་ཁྱོད་རང་ང་ཏང་ག་བསྟེན་དགོས་ས་ནོག་ཟེར་ན། སྣང་ན་སྣང་བའི་མཐར་ཐུག་ཏུ་སྐྱེ་བ་ལེན་ཅེས་སི་ལས་པོ་ཁེ་ཏེ་ན་ང་ཏང་བསགས་དགོས་ཏེ་ནོག། སྣང་ན་སྣང་བའི་མཐར་ཐུག་ཨེ་ནི་སྐྱེ་བ་ལེན་ཅེས་ཅོ་ཐུབ་ཅེས་ཤིག་རང་ང་དགོས་ཏེ་ནོག་གསུངས་ཏེ་ནོག། འོ་ད་ཅི་ཡ་ཟེར་ན་སྣང་ན་ད་ང་ཏང་ཁེ་ཏེ་ན་དག་ས་མུན་ན་མུན་པའི་མུན་ན་སྣང་བའི་མཐར་ཐུག་པའང་ཨིན་ན་ཟུག་གི་ད་རྒྱལ་ལ་ཨིན་ནོག། ད་དག་ས་ང་ཏང་མུན་པའི་ནང་སྐྱེས་ཏེ་མེན་ནོག། དག་ས་ང་ཏང་ཁེ་ཏེ་ན་སྣང་བའི་ནང་སྐྱེས་ཏེ་དེ་ནོག། བདེ་འགྲོའི་གོ་འཕང་ཐོབ་སྟེ་ད་ས་ན་འོ་ད་དག་ས་ང་ཏང་ཁེ་ཏེ་ན་རྒྱལ་པོ་ཉེ་རང་ཁེ་ཏེ་ན་ད་སྟིང་མ་སླར་ཡང་དམྱལ་བ་ཡི་དྭགས་ངན་སོང་དུ་སྐྱེ་ཅེས་ཤིག་ལ་ཞིག་མ་ན་མ་བསགས། སྟིང་མ་དལ་འབྱོར་གྱི་མི་ལུས་རིན་པོ་ཆེ་རིམ་གྱིས་བརྒྱུད་དེ་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་ཤིག་ལ་ཚུགས་པ་ཉེ་རང་དག་ས་བརྩོན་དགོས་ཏེ་ནོག། དག་ས་མཛད་དགོས་ཏེ་ནོག་ཟེར་ཏེ་གསུངས་པ་སང་ན་ད་དེ་ན་དག་ས་ང་ཏང་དཔེར་ན་ང་ཏང་ཚང་མའང་ཙོགས་ཟེར་ནོག། ད་ང་ཏང་ཚང་མ་དག་ས་སྣང་བའི་ནང་འདུག་སྟེ་ནོག། འོ་ད་སྟིང་མ་ཡང་སྣང་བ་ན་སྣང་བའི་ཕྱོགས་སུ་ཆ་ཅེས་ཤིག་ཅོ་དགོས་ཏེ་ནོག་མ་གཏོགས་སྟིང་མ་སྣང་བ་ན་མུན་པའི་མཐར་ཐུག་ཏུ་ཆ་ཅེས་ཤིག་ཅོ་ན་འོ་ད་མ་འགྲིག་ག་ནོག་གསུངས་པ། ད་དེའོ་ཡོང་ཅེས་ད་སྣང་བ་ན་སྣང་བའི་མཐར་ཐུག་ཆ་ཅེས་ལ་ང་ཏང་རྒྱུ་དགེ་བ་ཞིག་བསགས་དགོས་ཏེ་ནོག། འོ་སོང་པ་སང་ན་རྒྱུ་དགེ་བ་དག་ས་ན་སོག་གསུངས་ཏེ་ད་ང་ཏང་བསླབ་བྱ་གཙོ་བོ་ཅི་ནོག་ཟེར་ན། དག་ས་ཁྱེད་རང་སྐྱེ་བ་སྔན་མའི་ཨེ་ནི་ག་མིས་དཀའ་ངལ་རྒྱབ་བར་དོ་རྒྱབ་མཁན་པོ་བཞག་སྟེ་སྣང་བར་སྐྱེས་ཏེ་འདུག། སྟིང་མ་ན་ཡང་སྣང་བ་ན་སྣང་བར་གྱུར་ཏེ་འོ་དེ་ནི་ག་སངས་རྒྱས་སི་གོ་འཕང་ཐོབ་ཐོབ་ཚུགས་པ་ལ་སོག་ཟེར་དང་མདོར་བསྡུ་ན་དག་ས་ཁྱེད་རང་བདེ་འགྲོ་ལྷ་མིའི་གོ་འཕང་ཐོབ་སྟེ་འདུག། སྟིང་མ་ན་བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་འོ་དེ་ནི་མཐར་ཐུག་སངས་རྒྱས་སི་གོ་འཕང་ཐོབ་པ་ཚུགས་པའང་ཐོབ་ཅེས་སི་ཨེ་ནི་ཕྱག་ལས་ལ་བརྩོན་ན་མཛད། དགེ་བ་སྒྲུབ་པ་མཛད་ཟེར་ཏེ་གསུངས་པ་སང་ན་གཞི་རྣམས་ལ་ཨེ་ནི་དང་པོར་མཛོད་གསུངས་སོ། དེ་དག་རྣམས་བཞི་སྟེ་དེ་དག་རྣམས་ཀྱི་དང་པོར་མཛོད་གསུངས་སོ། འོ་དེ་ཟུག་གི་ཁག་མི་འདྲ་བ་བཞི་འདུག། འོ་དེ་ནའང་ཨེ་ནི་ང་ཏང་ཚང་མས་དག་ས་ཅི་བསྟེན་དགོས་ཟེར་ནོག་ཟེར་ན་འོ་དང་པོ་བསྟེན་ཙམ་པོ་ཞིག་དག་ས་སྣང་བ་ན་སྣང་བའི་མཐར་ཐུག་ཏུ་འགྲོ་ཅེས་སི་ཆ་ཅེས་སི་བསམ་བློ་གཏོང་མ་གཏོགས་ཟེར་ནོག། གསུངས་པ་སང་ན་དགེ་བ་བསགས་ཏེ་བདེ་འགྲོ་ལྷ་མིའི་གོ་འཕང་ན་སླར་ཡང་བདེ་འགྲོ་ལྷ་མིའི་གོ་འཕང་ཐོབ་པའི་ཅིག་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་ཚུགས་པ་བརྩོན་འགྲུས་མཛད་དགོས་ཏེ་ནོག་ཟེར་ཏེ་ནོག། ད་སོང་པ་སང་ན་ཨེ་ནི་དེ་རིང་འདི་ཀ་ཨེ་ནི་ང་ཏང་མདང་ན་ཨེ་ནི་ད་གཙོ་བོ་ཨེ་ན་ཟུག་ང་ཏང་ཁྱིམ་པ་ལ་གསུངས་ཏེ་ནོག། ད་ང་ཏང་ཁྱིམ་པ་དང་རབ་བྱུང་ཚང་མ་ལ་གསུངས་ཏེ་ནོག་ཧ། ད་དེའུ་ང་ཏང་ཚང་མ་ལ་ཁག་ཅན་ཆེད་ཀྱང་མ་གཏོགས་ཨེ་ནི་མི་རེ་རེ་གཉིས་གཉིས་ལ་ཁག་ཅན་ཆ་ཅེས་སི་གི་ན་ཞིག་ཅང་མ་ནོག་ཧ་ལེ། སོང་པ་སང་ན་ད་བདེན་པ་རང་ཨེ་ནི་ད་མགོན་པོ་ཀླུ་སྒྲུབ་ཀྱིས་ཨེ་ནི་ག་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་བསྟན་འགྱུར་ཡོངས་སུ་རྫོགས་པ་ཧ་ལེ། སངས་རྒྱས་སི་བཀའ་འགྱུར་དང་རྒྱ་གར་རི་པཎ་གྲུབ་རྣམས་ཀྱི་བསྟན་འགྱུར་རི་སྙིང་པོར་བསྡུས་ཏེ་ང་ཏང་ཚང་མ་ལ་བདེན་པ་བདུད་རྩི་ལྟ་བུའི་ཨེ་ནི་བཀའ་ཆོས་ཟབ་མོ་ཨི་ཙམ་ང་ཏང་དེ་ནི་བདེན་པ་སྐུ་ངལ་བར་དོ་བརྒྱབ་པ་མཛད་དེ་ཨེ་ནི་ཁོང་ང་ཏང་སལ་ཏེ་འདུག་ཧ་ལེ། འོ་ད་སལ་ཏེ་པ་སང་ད་འདི་གུན་ལ་ཨེ་ནི་བདེན་པ་ང་ཏང་སློབ་སྦྱོང་བཅོས་ཏེ་འདི་གུན་གནས་སྟངས་གུན་ཨེ་ནི་འདི་གུན་ཚིར་ཀ་གུན་གཞུང་ལུགས་གུན་ནི་དེ་ནི་ག་དོན་པོ་ང་ཏང་མ་རྟོགས་པ་ང་ཏང་ཤི་ཅེས་ཀ་ཆ་ན་ད་བདེན་པ་དེ་ནི་ང་ཏང་ག་ཟུག་ཕངས་པ་འདུག་ད། འོ་སོང་པ་སང་ད་བདེན་པས་ད་ང་ཏང་ཚང་མས་ཉི་མ་རེ་རེ་ནང་རེ་རེ་ཡང་མེད་ན་ཆུ་ཚོད་རེ་རེ་ནང་རེ་རེ་བསམ་བློ་ཅི་བཏང་དགོས་ཏེ་ནོག་ཟེར་ན། འོ་ད་སྣང་བ་ན་སྣང་བའི་མཐར་ཐུག་ཚུགས་པ་ཆ་ཅེས་ཤིག་གི་ལས་ཤིག་བསགས་དགོས་ཏེ་ནོག་ཟེར། འོ་ད་ང་ཏང་བཅོན་པ་བཅོན་པ་ཐོ་རས་བཅོན་པ་ནང་ལ་དེ་ཟུག་བསམ་བློ་ཕྱི་བཤོལ་གྱི་ལེ་ལོའི་དབང་དུ་མ་སོང་ང་། འོ་ཙམ་ཉན་རང་གིས་ཧ་ལེ་མདོར་བསྡུ་ན་དུས་དང་རྣམ་པ་ཀུན་ཏུ་རང་མདང་སྔན་ལ་ཞུ་མཁན་ནང་ཙོགས་ལ་རང་གི་ལུས་ངག་ཡིད་གསུམ་གྱི་སྤྱོད་པ་ལ་རང་ནང་རང་བརྟག་དཔྱད་བཅོས་ཏེ། དཔེར་ན་ང་ཏང་དེ་ཡང་སྔན་ལ་ཞུས་ཏེ་ན་དགེ་བཤེས་འབན་ཀུན་སྐྱལ་ནང་བཞིན་འོ་རང་ནང་རང་བརྟག་དཔྱད་བཅོས་ཏེ་དྲན་པ་བསྟེན། ཨེ་ནི་ཤེས་བཞིན་གྱི་བྱ་ར་བྱེད། ཨེ་ནི་དེ་སྟིང་ན་ང་ཏང་བག་ཡོད་བསྟེན་ན། འོ་ད་ང་ཏང་ཅི་ཐོབ་ཅེས་ཡོད་ཀྱག་ཟེར་ན་སྣང་ན་སྣང་བའི་མཐར་ཐུག་ཏུ་ཨེ་ནི་ཆ་ཉན་ཅེས་ཤིག་དང་ཆ་ཅེས་སི་གོ་སྐབས་ཤིག་ཚང་མ་ང་ཏང་རང་ཡང་མདུན་ལ་ང་ཏང་རང་ཡང་ལག་པ་ཡོད་ཡོད་དེ་ནོག་ཧ་ལེ། སོང་པ་སང་ན་ང་ཏང་དུས་རྒྱུན་ནས་ཞུ་ཅེས་མེད་ན་བདག་ཉིད་བདག་གི་མགོན་ཡིན་གྱི། གཞན་ནི་སོམས་ཤིག་མགོན་དུ་འགྱུར། ཧ་རེ། སེམས་འདུལ་བ་ནི་ལེགས་པ་སྟེ། སེམས་འདུལ་བ་ནི་བདེ་བ་འདྲེན་གསུངས་ཏེ་བ་ལེ། འོ་ད་བདག་ཉིད་བདག་གི་མགོན་ཡིན་གྱི། གཞན་ནི་སུ་ཞིག་མགོན་དུ་འགྱུར་ཟེར་པོ་ཅིག། འོ་ད་སོ་སོ་སྣང་བ་ན་སྣང་བའི་མཐར་ཐུག་ཏུ་སྐྱེ་བ་ལེན་ཅེས་སི་ལག་དབང་ཆ་བོ་སུ་ལ་ཡོད་ཀྱག་ཟེར་ན་སོ་སོའི་ལག་པ་ཡོད་ཀྱག། གལ་ཏེ་དག་ས་ང་ཏང་འདུག་འདུག་ཚུགས་པ་བདེན་པ་དེ་ནི་སྐྱེ་བ་དག་ས་འདི་ཀ་དལ་འབྱོར་མི་གི་མི་ལུས་རིན་པོ་ཆེ་ཆ་ཚང་བ་ཞིག་ཐོབ་མཁན་ནང་ཙོགས་ལ་སྟིང་མ་ཡང་དལ་འབྱོར་གྱི་མི་ལུས་རིན་པོ་དེ་ན་བརྒྱུད་དེ་མཐར་ཐུག་ཨེ་ནི་རྣམ་མཁྱེན་རྒྱལ་བའི་གོ་འཕང་ཚུགས་པ་ཐོབ་ཉན་ཅེས་པོ་གི་དེ་ན་འོ་ད་དག་ས་ང་ཏང་ལུས་རྟེན་འདི་ཀ་ཅི་ཡོང་ཉན་ཅེས་ཡོད་དེ་ནོག། ལུས་རྟེན་འདི་ཀ་བསགས་ཉན་ཅེས་ཡོད་དེ་ནོག། འོ་ད་དག་སའི་དུས་ཚོད་པའང་དག་ས་འདི་ན་ནོག། ཨེ་ནི་ག་ལས་ཧ་ལེ། ཨེ་ནི་ང་ཏང་ཉི་མ་རེ་རེ་ནང་རེ་རེ་ནམ་འཆི་ངེས་ད་ཅི་སྔན་ལ་ཞུ་མཁན་ནང་ཙོགས་ལ་འཆི་བར་ངེས་པ་ནམ་འཆི་མ་ངེས་པ་ཟེར་མཁན་པོ་ལ་ང་ཏང་བསམ་བློ་ཡང་ཡང་བཏང་སྟེ་འོ་ཆོས་དགེ་བ་ལ་བརྩོན་དགོས་ཤེས་པོ་གི་དེ་ན་མ་ཁག་ཅན་ཡིན་ནོག། སོང་པ་སང་ན་ད་དེ་རིང་ང་ཏང་ཨེ་ནི་ཁྱིམ་པ་ལ་འདོམས་པའི་བསླབ་བྱ་དྲུག་པ་ནང་ཨེ་ནི་གཙོ་བོ་དེ་ནི་ལུས་ཀྱི་ཨེ་ནི་ སྤྱོད་པ་བཟང་པོ་བསྟེན་ཏེ་ངན་པ་སྤང་ཅེས་སི་སྐོར་ལ་ཨེ་ནི་བསླབ་བྱ་ཁེ་ཏེ་ན་སྣང་ན་སྣང་བའི་མཐར་ཐུག། མུན་པ་ན་མུན་པའི་མཐར་ཐུག། སྣང་ན་མུན་མཐར་ཐུག། མུན་ན་སྣང་བའི་མཐར་ཐུག། གང་ཟག་ནི་བཞི་སྟེ་དེ་དག་རྣམས་ཀྱི་དང་པོར་མཛོད་ཟེར་མཁན་པོ་ཅིག། འོ་ད་དེ་ན་བཞི་ནང་ལ་སྣང་ན་སྣང་བའི་མཐར་ཐུག་ཏུ་ཆ་ཅེས་སི་བསམ་བློ་བཏང་སྟེ་དུས་དང་རྣམ་པ་ཀུན་ཏུ་དཀར་པོ་དགེ་བའི་ཆོས་ལ་བརྩོན། ནག་པོ་མི་དགེ་བའི་ཕྱོགས་ཚུལ་བཞིན་དུ་སྤོང་གསུངས་ཏེ་འདུག་ཨ་ལེ། སོང་པ་སང་ན་ད་འདི་ཀ་བོར་ཨིན། ཨེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།